ܚܘܪܙܐ ܕܫܒܘܥܐ ܡܢ ܢܘܗܕܪܐ ܟܐ ܗܘܐ ܥܡܘܟܘܢ ܓܘ ܟܠ ܚܘܦܛܐ ܘܟܠ ܫܘܦܐ. ܐܕܝܘܡ ܗܕܝܪܐ ܝܘܚ ܠܐܟܐ ܓܘ ܡܬܐ ܕܬܠܣܩܘܦ ܠܓܪܫ ܕܪܥܢܐ ܕܐܪܒܥܐ ܟܬܒ̈ܐ، ܐܢܝ ܕܝܠܗ ܒܫܥܪ̈ܐ ܝܢ ܡܚܪ̈ܐ ܕܐܪܒܥܐ ܡܚܘܪ̈ܝܬܐ. ܦܘܫܘܢ ܥܡܢ. ܒܦܘܪܣܐ ܕܝܘܡܐ ܕܐܪܬܐ ܬܒܝܠܝܐ، ܡܘܩܝܡ ܠܗ ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪܝܝܐ ܠܙܘܝܚܐ ܕܓܪܫܐ ܕܪܥܢܐ ܕܟܬܒ̈ܐ ܕܡܚܘܪ̈ܝܬܐ ܣܘܗܡ ܓܒܘܪܝ، ܡܢܐܠ ܐܒܘܢܐ، ܣܡܪ ܨܘܡܘ ܘܦܪܘܝܢ ܫܡܥܘܢ، ܓܘ ܐܘܢܐ ܕܡܪ ܬܐܘܡܐ ܒܡܬܐ ܕܬܠܣܩܘܦ، ܒܗܕܪܬܐ ܕܟܢܫܐ ܡܢ ܫܘܦܢ̈ܐ ܦܪ̈ܝܫܐ. ܫܪܝܬܐ ܕܐܗܐ ܙܘܝܚܐ ܝܗܘܐ ܟܠܝܬܐ ܕܚܕ ܕܩܝܩܐ ܥܠ ܪ̈ܘܚܘܬܐ ܕܣܗܕ̈ܐ. ܘܗܪ ܗܕܟ ܡܩܪܒܬܐ ܕܡܡܠܠܐ ܕܩܘܒܠܛܝܒܘܬܐ ܩܐ ܟܠܗ ܫܘܬܦܢ̈ܐ ܡܢ ܓܒܐ ܕܡܢܝܢܐ ܡܢ ܦܪ̈ܨܘܦܐ، ܘܩܪܝܬܐ ܕܡܚܪ̈ܐ ܡܢ ܓܒܐ ܕܡܚܘܪ̈ܐ. ܒܚܘܬܡܐ ܕܐܗܐ ܙܘܝܚܐ ܝܗܘܐ ܓܪܫܐ ܕܪܥܢܐ ܠܕܐܢܝ ܟܬܒ̈ܐ ܡܢ ܓܒܐ ܕܡܚܘܪ̈ܝܬܐ ܥܠ ܟܬܒ̈ܝܗܝ، ܐܢܝ ܕܝܗܘܘ ܟܬܒ̈ܐ ܬܚܘܬ ܫܡܐ ܙܒܢܐ ܢܘܟܪܝܐ ܕܡܚܘܪܬܐ ܣܘܗܡ ܓܒܘܪܝ، ܚܘܠܡܐ ܕܝܗܘܐ ܕܡܚܘܪܬܐ ܡܢܐܠ ܐܒܘܢܐ، ܦܬܩܐ ܐܚܪܝܐ ܕܡܚܘܪܬܐ ܣܡܪ ܨܘܡܘ، ܘܕܚܠܐ ܘܫܦܢܬܐ ܕܝܗܘܐ ܕܡܚܘܪܬܐ ܦܪܘܝܢ ܫܡܥܘܢ. ܩܕܡܬܘܟܘܢ ܒܪܝܟܬܐ ܐܪܚܢ ܚܒܝܒܐ، ܡܢ ܡܬܐ ܕܬܠܣܩܘܦ ܒܡܪܘܚܬܐ ܟܠܘܟܘܢ، ܒܫܝܢܐ ܐܬܐ ܠܘܟܘܢ ܡܢ ܕܘܟܢ̈ܐ ܦܪ̈ܝܫܐ ܪܚܘܩܐ ܘܩܪܝܒܐ، ܡܢ ܥܢܟܒܐ ܘܐܠܩܘܫ ܘܒܛܢܝܐ ܘܬܠܣܩܘܦܐ ܘܬܠܟܐܦܐ. ܟܠ ܡܬܘ̈ܬܐ ܕܥܡܐ ܕܝܢ ܐܠ ܕܐܕܝ ܚܘܪܙܐ ܦܪܝܫܐ ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪܝܝܐ، ܒܦܘܪܣܐ ܕܝܘܡܐ ܕܐܬܬܐ ܬܒܝܠܝܐ، يوم المرأة العالمي. ܒܬ ܗܘܐ ܥܡܢ ܐܪܒܥܐ ܣܦܪ̈ܐ، ܣܝܗܡ ܓܒܘܪܝ، ܘܡܢܐܠ ܐܒܘܢܐ، ܘܦܪܘܝܢ ܫܡܥܘܢ، ܘܣܡܪ ܨܘܡܘ. ܘܒܬ ܗܘܐ ܠܢ ܙܘܝܚܐ ܕܓܪܫܐ ܕܪܥܢܐ، توقيع ܕكتب، ܕܟܬܒ̈ܐ ܕܐܢ ܐܪܒܥܐ ܣܦܪ̈ܐ. ܒܫܝܢܐ ܐܬܐ ܠܘܟ ܟܠܘܟܘܢ. ܕܐܗܐ ܒܬ ܟܠܘܚ ܚܕܐ ܕܩܝܩܐ ܫܬܩܐ ܥܠ ܪ̈ܘܚܬܐ ܕܣܗܕ̈ܐ ܕܥܡܢ ܘܣܗܕ̈ܐ ܕܡܠܬܐ ܚܪܬܐ ܒܟܠ ܕܘܟܐ. ܗܘܝܬܘܢ ܒܣܝܡ̈ܐ. ܫܘܪܝܐ ܕܚܘܪܙܐ ܒܬ ܗܘܚ ܥܡ ܕܚܕ ܡܡܠܠܐ ܕܐܒܘܢܐ ܟܪܡ ܩܫܐ، ܟܗܢܐ ܕܥܕܬܐ ܕܡܪܝ ܓܝܘܪܓܝܣ. ܩܕܡܬܘܟܘܢ ܒܪܝܟܬܐ، أكيد ܐܕܝܘܡ ܝܘܚ ܟܒܝܪܐ ܦܨܝܚܐ، ܛܠܒ ܕܩܒܠܚ ܠܘܟܘܢ ܐܟܐ ܒܓܘ ܕܥܕܬܐ ܕܡܪܝ ܓܝܘܪܓܝܣ. ܝܠܗ ܚܕ مناسبة ܟܒܝܪܐ ܒܣܝܡܬܐ ܘܚܠܘܬܐ، ܛܠܒ ܕܗܘܐ ܒܢ أكيد ܓܘ ܕܥܕܬܐ ܚܕ ܡܢܕܝ مميز ܝܠܗ إنه ܬܕܥܘܬܢ ܐܢܫ̈ܐ ܝܠܗ ܦܠܚ̈ܐ، ܝܠܗ ܐܢܫ̈ܐ ܟܬܒ̈ܐ، ܟܗܝ ܠܓܢܝܗܝ، ܝܠܗ ܒܟܬܒܐ، ودائما ܒܥܒܕܐ ܕܡܘܚ إضافة ܐܠ ܕمكتبة ܕܝܢ ܡܫܝܚܝܬܐ، ܘܗܕܟ ܐܕ ܡܢܕܝ ܒܘܫ ܟܒܝܪܐ ܝܠܗ إضافة ܛܠܕ، أيضا ܛܠܕ ܠܫܢܐ ܕܝܢ، ܛܠܒ ܕܗܘܐ ܒܢ دائما محافظخ ܐܠ ܕܐܕܝ ܠܫܢܐ، ܘܐܕ مناسبة ܒܣܝܡܬܐ ܕܝܠܗ ܕܟܐ ܡܚܬܦܠܚ ܓܘܗ ܕܝܠܗ إنه ܬܕܥܘܬܢ ܝܘܡܐ، أكيد ܕܡܝܩܪܚ ܐܢܫ̈ܐ ܕܝܢ، ܘܗܕܟ ܐܕ مناسبة ܕܝܕ ܐܢ كتب ܕܙܐ ܡܩܕܡܝ ܠܗ ܛܠܢ ܚܬܘ̈ܬܢ ܥܙܝܙ̈ܐ ܕܟܗܐ ܠܗ ܐܠܝܗܝ، ܛܠܒܚ ܡܢ ܡܪܝܐ ܐܠܗܐ ܛܠܒ ܕܡܒܪܟ ܠܗ، ܡܒܪܟ ܫܘܠܢܝܗܝ، ܬܕܥܘܝ ܒܝ دائما ܗܕܟ ܥܒܕܝ إثراء ܛܠܕ ܐܕ مكتبة ܕܝܢ، ܛܠܕ ܠܫܢܐ ܕܝܢ، ܛܠܕ ܟܠ ܡܢܕܝ ܕܟܐ ܚܕܡ ܐܘܡܬܐ ܕܝܢ، ܕܟܐ ܚܕܡ ܡܬܘ̈ܬܢ، أكيد وجود ܕܝܢ ܓܘ ܕܐܬܪܐ. ܦܒܫܝܢܐ ܐܬܐ ܠܘܟܘܢ ܓܘ ܕܥܕܬܐ ܕܡܪܝ ܓܝܘܪܓܝܣ ܓܘ ܬܠܣܩܘܦܐ، ܛܠܒܚ ܡܢ ܡܪܝܐ ܐܠܗܐ ܡܒܪܟ ܠܘܟܘܢ ܟܠܘܟܘܢ، ودائما ܟܥܕܬܐ ܐܚܢܝ ܟܒܘܚ ܡܢ ܟܠ ܠܒܢ ܬܕܥܘܝܬܢ دائما ܗܕܟ نشاطات، ܗܕܟ فعاليات، ܬܕܥܘܝ ܒܢ ܗܕܟ دعمܘܟ ܘمساعدܘܟ ܘܥܝܢܘܟ ܒܡܢܕܝ ܕܐܝܒܢ، ܛܠܒ ܕܡܒܪܟܘܟ ܟܠ ܐܢܫܐ ܕܝܠܗ فعلا ܒܦܠܚܐ ܛܠܕ خير، ܛܠܕ تقدم، ܛܠܕ ܦܠܛܘܟ ܠܩܕܡܐ ܒܓܘ ܕܐܬܪܐ ܕܝܢ، ܘܒܫܝܢܐ ܐܬܐ ܠܘܟܘܢ ܚܪܬܐ ܓܗܐ. ܗܘܝܬ ܒܣܝܡܐ ܪܒܝ ܟܪܡ ܠܐܕܝ ܡܡܠܠܐ ܛܝܡܢܐ. ܘܕܐܗܐ ܒܗܘܚ ܥܡ ܕܡܡܠܠܐ ܪܒܝ ܪܘܢܕ ܦܘܠܘܣ، ܪܫܐ ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪܝܝܐ ܫܬܦܩܬ. ܟܗܢܐ ܡܝܘܩܪܐ ܟܪܡ ܩܫܐ، ܪܥܝܐ ܛܒܐ ܕܥܕܬܐ ܕܡܪܝ ܓܝܘܪܓܝܣ ܐܦܣܩܘܦܐ، ܟܢܫܐ ܒܪܝܟܐ، ܣܦܪܘܟܘܢ ܛܒܐ، ܝܘܡܘܟܘܢ ܒܪܝܟܐ. ܐܕܝܘܡ ܝܠܗ ܚܕ ܦܨܚܘܬܐ ܪܒܬܐ ܬܐ ܟܠܢ، ܝܘܚ ܓܡܝܥܐ ܟܦܝܫܐ ܐܟܐ ܓܘ ܡܬܐ ܕܐܦܣܩܘܦܐ ܕܬܠܐ ܙܩܝܦܐ، ܡܬܐ ܬܫܥܝܬܢܝܬܐ ܡܠܝܬܐ ܡܢ ܛܒܬܐ ܘܒܘܪܟܬܐ ܘܥܬܝܩܬܐ. ܘܝܠܗ ܚܕ ܝܘܡܐ ܕܝܠܢܝܐ ܓܘܗ ܡܒܪܟܘܚ ܥܕܬܐ ܬܒܝܠܝܐ ܕܐܬܐ ܒܟܠܗ ܕܘܢܝܐ ܘܒܐܬܪܐ ܘܕܝܠܢܐܝܬ ܢܫ̈ܐ ܕܒܢܝ̈ ܥܡܢ. ܘܦܘܪܣܐ ܒܘܫ ܒܣܝܡܬܐ ܝܠܗ ܐܕܝܘܡ ܦܐܘܐ ܠܢ ܚܕ ܙܘܝܚܐ ܓܪܫܐ ܕܪܥܢܐ ܚܕ ܡܢܝܢܐ ܡܢ ܕܟܘܢܫ ܡܘܫܚܬܐ، ܐܢܝ ܟܬܝܒܐ ܝܠܗ ܒܝܬ ܚܕ ܡܢܝܢܐ ܡܢ ܕܡܚܘܪ̈ܝܬܐ، ܡܢ ܡܬܘ̈ܬܐ ܕܐܠܩܘܫ ܘܥܢܟܒܐ ܘܒܛܢܝܐ ܘܬܠܣܩܘܦܐ. ܐܢܝ ܕܝܬܝܒܐ ܝܠܗ ܒܝܢܬܢ، ܐܝܬܢ ܐܝܩܪܐ ܐܕܝܘܡ ܐܝ ܙܘܝܚܐ ܗܘ ܦܝܫܐ ܡܘܩܝܡܐ ܠܐܝܩܪܗ. ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ، ܕܝܠܢܐܝܬ ܘܐܡܝܢܐܝܬ، ܟܦܠܚ ܐܠ ܕܡܛܘܪܢܬܐ ܕܡܘܗܒܬܐ ܣܦܪܝܬܐ، ܕܝܠܢܐܝܬ ܗܘ ܡܚܪܐ، ܫܘܥܝܬܐ، ܬܘܢܝܬܐ، ܘܝܠܗ ܬܪ̈ܥܢܐ ܦܬܝܚ̈ܐ ܬܕ ܟܦܫ ܘܩܒܠ ܚܕ ܡܢܝܢܐ ܚܕܬܐ ܡܢ ܗܕܡ̈ܐ ܓܘ ܕܚܘܝܕܐ. ܐܚܢܝ ܣܢܝܩܐ ܝܘܚ ܕܝܠܢܐܝܬ ܐܠ ܕܓܘܢܩ̈ܐ ܘܐܠ ܕܥܠܝܡ̈ܐ ܘܥܠܝܡ̈ܬܐ ܘܕܝܠܢܐܝܬ ܐܬܐ ܘܢܫ̈ܐ، ܐܢܝ ܕܐܕܝܘܡ ܝܘܡܐ ܝܠܗ ܠܩܕܡܐ، ܣܢܝܩܐ ܝܘܚ ܠܕܡܐ ܚܕܬܐ ܐܬܐ ܠܩܕܡܐ، ܘܗܘܐ ܠܗ ܝܨܝܦܘܬܐ واهتمام ܓܘ ܕܣܦܪܘܬܐ ܘܓܘ ܕܠܫܢܐ. ܝܠܗ ܐܢܢܩܝܬܐ ܡܕܟܪܘܚ شاعرة، ܡܚܘܪܬܐ ܩܕܡܝܬܐ ܒܟܠܗ ܕܘܢܝܐ ܘܬܫܥܝܬܐ ܝܠܗ ܐܢܟܝܕܘܢܐ، ܡܢ ܕܐܝ ܐܬܪܐ، ܡܢ ܕܐܘܪ، ܣܘܡܪ، 3000 ܘ2000 ܫܢ̈ܐ، 3200 ܫܢ̈ܐ ܩܕܡ ܬܫܥܝܬܐ، ܟܬܝܒܬܐ ܝܠܗ ܡܚܪܐ ܘܐܝܬ ܗܘܐ ܠܗ، ܘܝܗܘܐ ܚܟܡܬܐ، ܘܝܗܘܐ ܒܪܬܐ ܕܡܠܟܐ ܓܢܒܪܐ ܣܪܓܘܢ الأكدي. ܐܕܝܘܡ ܝܘܡܐ ܐܚܢܝ ܐܝܬܠܢ ܩܘܒܠܛܝܒܘܬܐ ܡܢ ܟܠܗ ܐܢܝ ܦܠܚ̈ܐ، ܐܢ ܗܘܝ ܓܘ ܡܕܒܪܢܘܬܐ ܕܡܬܐ، ܐܢ ܗܘܝ ܓܘ ܕܥܕܬܐ، ܐܢ ܕܦܘܠܚܢܗ ܠܡܥܡܪܬܐ ܕܐܝ ܡܬܐ، ܒܬܪ ܕܡܬܐ ܦܝܫܠܗ ܬܠܝܚܬܐ ܒܐܝܕܐ ܕܪܗܝܒܝ̈ܐ. ܒܣܡܐ ܓܢܗ ܟܠܗ ܕܦܠܚ ܠܡܥܡܪܬܐ ܕܐܝ ܡܬܐ، ܐܢ ܗܘܝܐ ܓܘ ܕܡܥܡܪܬܐ ܒܝܬܘܬܐ ܘܡܥܡܪܬܐ ܕܟܢܘܫܝܐ. ܘܐܝܬܠܢ ܚܕ ܩܪܝܬܐ ܡܢ ܟܠܗ ܒܝܬܘܬܐ، ܡܢ ܟܠܗ عوائل، ܡܢ ܕܡܕܪܫܝܬܐ، ܡܢ ܕܥܘܡܪܐ، ܡܢ ܕܟܠܗ ܡܪܕܢܐ. ܗܘܐ ܠܗ ܚܕ ܥܝܪܘܬܐ، ܚܕ ܡܪܥܫܬܐ ܐܠ ܐܢܢܩܝܘܬܐ ܕܢܛܪܬܐ ܕܠܫܢܐ، ܬܫܥܝܬܐ ܘܝܘܪܬܢܐ. ܟܠܢ ܕܦܠܚܘܚ ܕܗܝ ܒܢ ܢܛܪܘܚ ܠܗ ܐܝ ܠܫܢܐ ܘܐܝ ܝܘܪܬܢܐ، ܠܐܢ ܗܘ ܝܠܗ ܠܫܢܐ ܝܠܗ ܚܕ ܣܢܕܐ ܣܬܘܢܐ ܪܒܐ ܡܢ ܕܐܝܬܘܬܢ، ܡܢ ܕܗܝܝܘܬܢ. ܘܐܝܬܢ ܣܒܪܐ ܒܩܕܘ ܚܕ ܥܕܢܐ ܒܣܝܡܬܐ ܒܐܕܝ ܝܘܡܐ ܒܪܝܟܐ ܓܘ ܕܐܬܝ ܡܬܐ ܥܬܝܩܬܐ ܘܡܠܝܬܐ ܡܢ ܛܒܬܐ. ܘܒܣܝܡܐ ܫܡܥܬܘܟܘܢ. ܗܘܝܬ ܒܣܝܡܐ ܪܒܝ ܪܘܢܕ ܠܐܕܝ ܡܡܠܠܐ ܛܝܡܢܐ. ܘܕܐܗܐ ܒܫܒܩܘܚ ܠܘܟܘܢ ܥܡ ܕܩܪܝܬܐ ܕܡܚܪܐ ܕܡܚܘܪܬܐ ܡܢܠ ܐܒܘܢܐ. ܩܕܡ ܟܠ ܡܢܕܝ ܒܫܟܪܢ اتحاد الأدباء والكتاب السريان والهيئة الإدارية ܕܩܡ ܠܗ ܒܐܬ ܡܚܕܪܬܐ ܪܒܬܐ، ܘܦܨܝܚܬܐ ܝܘܢ ܟܒܝܪܐ ܕܟܡ ܗܝܪܝ ܠܢ ܐܬ ܡܢܕܝ. ܘܟܫܟܪܚ ܡܬܐ ܕܐܦܣܩܘܦܐ ܩܡ ܕܥܒܕ ܠܗ احتضان ܬܐ ܐܬ ܡܢܕܝ. ܫܡܐ ܕܡܫܚܬܝ طبعا، ܡܫܚܬܝ ܐܢܐ يمكن ܩܨܐ ܒܡܓܥܙܢܘܟܘܢ ܒܓܘ ܚܠܩܝܕܢ. 11 ܒܝܪܚܐ ܬܚܪܘܢܐ ܕܩܛܠܬܐ ܕܐܚܘܢܝ ܝܠܗ ܒܒܓܕܕ. ܦܐܢܐ ܘܐܢܐ ܟܬܒܬܐ ܡܫܚܬܐ ܚܫܒܢ واجب ܝܠܗ ܐܠܝ، ܠܐ ܦܝܫ ܫܘ ܡܢܕܝ ܬܚܪܘܢܗ ܕܐܡܪܢ ܚܕ ܡܢܕܝ. ܦܐ ܡܫܡܥܢܘܟܘܢ ܐܚܘܢܝ ܣܗܕܐ. ܫܡܥܘ ܡܢܝ ܐܕܝ ܚܘܟܝܬܐ، ܙܥܘܪܬܐ ܝܠܗ ܘܗܡ ܟܪܝܬܐ. ܚܘܟܝܬܐ ܕܟܪܝܡ ܐܒܘܢܐ ܕܦܠܛ ܠܗ ܡܢ ܒܝܬܐ، ܘܟܡܝܬܐ ܠܗ ܨܒܝܥܐ ܒܕܡܗ ܘܓܘ ܥܢܝܕܐ. ܐܝܬ ܗܘܐ ܠܝ ܐܚܘܢܐ ܙܥܘܪܐ، ܐܝܬ ܗܘܐ ܠܝ ܐܚܘܢܐ ܙܥܘܪܐ، ܚܫܬ ܠܗ ܕܘܪܕܐ ܘܪܘܪܐ. ܚܟܘܚ ܗܘܐ ܚܠܘܝܐ ܘܒܗܘܪܐ، ܘܕܠܐ ܓܙܢ ܦܝܫ ܠܗ ܕܡܝܟܐ ܒܩܒܪܐ. ܦܠܝܛ ܠܗ ܒܚܕܐ ܡܢ ܩܕܡܝܬ̈ܐ. ܦܠܝܛ ܠܗ ܒܚܕܐ ܡܢ ܩܕܡܝܬ̈ܐ، ܬܟܝܠܗ ܠܐܠܗܐ ܕܒܪܝܬܐ، ܠܒܗ ܡܠܝܐ ܚܘܒܐ ܘܦܨܚܘܬܐ، ܕܘܘܐ ܩܪܘܬܐ ܕܥܐܕܘܬܐ. ܘܕܠܐ ܪ̈ܚܡܐ، ܘܕܠܐ ܪ̈ܚܡܐ ܐܬܐ ܠܗ ܐܠܗ ܩܛܘܠܐ، ܥܝܢܗ ܡܢ ܚܘܡܬܐ ܒܩܕܚܐ ܢܘܪܐ، ܨܘܒܗ ܐܬܐ ܠܗ ܘܕܠܐ ܬܚܡܠܬܐ ܘܩܠܘܠܐ، ܚܕܐ ܓܕܐ ܗܘܐ ܕܐܬܐ ܠܒܪܟܐ ܡܚܝܠܐ. ܘܐܢܐ ܡܚܕܘܪܬܐ ܥܐܕܐ ܪܒܐ، ܠܐ ܟܝܕܢ ܐܚܘܢܝ ܩܛܝܠܐ ܒܥܘܕܒܐ. ܐܝܟ ܡܢ ܩܫܝܘܬܐ ܕܙܒܢܐ، ܐܝܟ ܡܢ ܩܫܝܘܬܐ ܕܙܒܢܐ، ܚܡܫܐ ܕܦܝܫܝ ܝܬܘܡ̈ܐ ܕܠܐ ܒܒܐ. ܝܐ ܐܪܥܐ، ܝܐ ܐܪܥܐ ܡܝ ܝܘܬ ܒܣܦܝܐ، ܝܐ ܐܪܥܐ ܡܝ ܝܘܬ ܒܣܦܝܐ، ܥܠܝܡܘܟ ܥܦܪܐ ܒܕܪܝܐ، ܘܕܡܐ ܒܫܩܝܬܐ ܒܓܪܝܐ، ܘܒܣܐ ܝܐ ܐܬܪܝ، ܘܒܣܐ ܝܐ ܐܬܪܝ، ܒܣܐ ܒܟܝܐ، ܘܒܣܐ ܫܦܚܐ ܕܕܡܐ ܙܟܝܐ. ܘܒܣܐ ܐܢܢܐ ܕܟܘܡܐ ܒܪܫܢ ܒܐܬܝܐ، ܩܠܢ ܡܥܡܘܩܐ ܒܩܪܝܐ، ܘܒܣܐ ܩܛܠܐ ܬܡܠ ܟܪܝܡ ܘܦܠܚ ܘܒܬܪܝ ܪܒܝ ܪܓܝܬ ܘܬܠܬܐ ܫܡܫ̈ܐ، ܘܟܒܝܪ ܐܚܪܢܐ ܡܢ ܐܘܡܬܐ ܠܩܛܠܐ ܒܐܬܝܐ. ܐܚܘܢܝ، ܐܚܘܢܝ ܝܐ ܣܗܕܐ ܕܣܘܪܝܬܘܬܐ، ܐܘܡܬܢ ܒܓܘܘܟ ܦܝܫܐ ܚܗܝܬܐ، ܡܒܕܠ ܒܟܝܐ، ܡܒܕܠ ܒܟܝܐ ܒܕܪܚ ܩܝܢܬܐ، ܡܚ ܫܡܫܐ ܩܕܚܐ ܕܐܡܝ ܒܩܕܡܝܬܐ. ܠܐ ܟܐ ܡܢܫܬ، ܠܐ ܟܐ ܡܢܫܬ ܝܐ ܐܬܐ ܕܒܪܝܬܐ، ܘܠܐ ܟܐ ܒܟܝܢ ܛܠܘܟ، ܠܐ ܟܐ ܒܟܝܢ ܛܠܘܟ، ܒܣ ܒܛܠܒܢ ܒܨܠܘܬܐ، ܐܢ ܢܫܚ ܠܗ ܐܢܝ ܡܪܝܪܘܬܐ، ܟܐ ܒܥܚ ܕܚܙܚ، ܟܐ ܒܥܚ ܕܚܙܚ ܐܬܪܢ ܒܫܠܡܐ، ܕܛܦܚ ܥܠܡܐ ܒܪܚܫܐ ܬܩܡܐ. ܐܚܘܢܝ ܟܪܝܡ، ܐܚܘܢܝ ܟܪܝܡ، ܕܡܘܟ ܐܝܬ ܘܚܘܪܘܟ، ܠܐ ܟܐ ܡܢܫܬ ܗܠ ܝܘܡܐ ܕܩܝܡܐ، ܘܠܐ ܟܐ ܡܢܫܬ ܗܠ ܝܘܡܐ ܕܩܝܡܐ. ܘܗܘܝܬܘܢ ܒܣܝܡ̈ܐ. ܕܐܗܐ ܒܫܒܩܚ ܠܘܟܘܢ ܥܡ ܕܩܪܝܬܐ ܕܡܚܪܐ ܕܡܚܘܪܬܐ ܦܪܘܝܢ ܫܡܥܘܢ. ܫܠܡܐ ܠܘܟܘܢ ܘܩܕܡܬܘܟܘܢ ܒܪܝܟܬܐ. ܩܕܡܝܬܐ ܟܐ ܫܟܪܢ ܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ ܠܗܝܪܬܝ ܠܢܦܩܐ ܕܟܬܒܝ ܩܕܡܝܐ، ܘܝܠܗ ܕܚܠܐ ܘܫܦܢܬܐ. ܘܟܐ ܫܟܪܢ ܪܒܝ ܩܫܐ ܘܥܕܬܐ ܕܡܪܝ ܓܝܘܪܓܝܣ ܠܣܙܓܪܬܐ ܕܐܕܝ ܥܐܕܐ ܛܠܢ ܐܚܢܝ ܢܫ̈ܐ، ܘܗܘܝ ܒܣܝܡ̈ܐ ܟܒܝܪܐ. ܡܫܘܚܬܝ ܝܠܗ ܒܚܕ ܫܡܐ ܕܐܝܬܠܝ ܠܫܢܐ. ܐܢܐ ܐܝܬܠܝ ܠܫܢܐ، ܘܠܫܢܝ ܐܝܬܠܗ ܫܡܐ، ܘܫܡܐ ܕܠܫܢܝ ܝܠܗ ܣܘܪܝܝܐ ܚܕ ܡܢ ܕܡܐ. ܠܘܦ ܐܬܘܬܘܟ، ܪܫܘܡ ܫܡܘܟ، ܩܪܝ ܝܘܡܐ ܒܬܪ ܝܘܡܐ. ܒܝܘܠܦܢܐ ܘܡܚܟܝܬܐ ܒܬ ܦܐܫ ܠܫܢܢ ܕܝܡܐ. ܠܐ ܡܢܫܬ، ܠܐ ܡܢܫܬ ܕܝܫܘܥ ܚܝܐ ܚܟܐ ܠܗ ܒܠܫܢܐ ܕܝܡܐ. ܠܐ ܐܡܪܬ، ܠܐ ܐܡܪܬ ܠܦܠܝ ܘܒܣܐ، ܠܐ ܐܡܪܬ ܠܦܠܝ ܘܒܣܐ، ܝܘܠܦܢܐ، ܝܘܠܦܢܐ ܠܝܬ ܠܗ ܬܝܡܐ. ܠܐ ܐܡܪܬ ܥܒܪܝ ܒܫܢ̈ܐ، ܠܐ ܐܡܪܬ ܥܒܪܝ ܒܫܢ̈ܐ، ܣܒܘܬܐ ܒܠܚܘܕ ܪܩܡܐ. ܙܠ ܡܕܪܫܬܐ ܠܕܘܪܬܐ، ܘܠܐ ܐܡܪܬ ܩܪܨܐ ܘܚܡܐ. ܠܬܫܥܝܬܐ ܕܐܒܗܬܘܟ، ܠܬܫܥܝܬܐ ܕܐܒܗܬܘܟ ܩܪܝ، ܘܩܪܝܬܘܟ ܡܛܝܐ ܠܐܡܐ. ܠܝܬ ܠܘܟ ܐܝܡܐ ܒܘܪܪܐ، ܠܝܬ ܠܘܟ ܐܝܡܐ ܒܘܪܪܐ، ܒܝܘܠܦܢܐ ܐܝܬ ܠܘܟ ܣܗܡܐ. ܠܫܢܘܟ ܗܝܝܘܬܘܟ، ܠܫܢܘܟ ܗܝܝܘܬܘܟ، ܘܠܐ ܐܡܪܬ ܝܘܢ ܝܬܘܡܐ. ܒܬ ܡܘܠܦܝ ܕܝܠܘܟ ܘܐܚܪܢܐ، ܒܬ ܡܘܠܦܝ ܕܝܠܘܟ ܘܐܚܪܢܐ، ܫܪܝܪܐ ܝܠܗ ܘܠܐ ܝܠܗ ܚܘܠܡܐ. ܝܘܠܦܢܐ، ܝܘܠܦܢܐ ܝܠܗ ܙܝܢܐ ܕܪܩܘܒܠ ܒܝܫܐ ܙܠܘܡܐ. ܝܘܠܦܢܐ، ܝܘܠܦܢܐ ܝܠܗ ܒܗܪܐ ܓܡܫܐ ܟܠ ܚܫܟܐ ܟܘܡܐ. ܡܨܠܝ، ܡܨܠܝ ܨܠܘܬܘܟ ܒܠܫܢܘܟ، ܨܠܝܒܢ، ܨܠܝܒܢ ܢܝܫܢ ܕܫܠܡܐ. ܡܘܪ ܒܬ ܩܪܘܟ، ܡܘܪ ܒܬ ܩܪܘܟ ܘܒܬ ܩܪܘܟ ܘܩܪܝܬܢ ܠܝܬ ܠܗ ܫܘܠܡܐ. ܒܬ ܡܪܝܡܘܟ ܐܬܘܬܢ، ܒܬ ܡܪܝܡܘܟ ܐܬܘܬܢ ܘܪܘܡ ܝܐ ܐܬܢ ܪܘܡ ܪܡܐ. ܠܫܢܢ، ܠܫܢܢ ܝܠܗ ܚܝܝ، ܠܫܢܢ ܝܠܗ ܚܝܝ، ܕܐܟܝ ܚܝܐ ܠܡܝܐ ܘܠܚܡܐ. ܡܫܡܥܝ ܩܠܘܟ ܒܠܫܢܘܟ، ܡܫܡܥ ܩܠܘܟ ܒܠܫܢܘܟ ܫܘܬܫܡܥ ܟܠܗ ܥܡܐ. ܣܘܪܝܝܐ، ܣܘܪܝܝܐ ܒܬ ܟܬܒܚ، ܣܘܪܝܝܐ ܒܬ ܟܬܒܚ ܘܒܬ ܟܬܒܚ، ܠܐ ܚܘܬܡܐ، ܠܐ ܚܘܬܡܐ. ܗܘܝܬܘܢ ܒܣܝܡ̈ܐ. ܗܘܝܬܘܢ ܒܣܝܡ̈ܐ ܡܚܘܪ̈ܝܬܢ ܟܫܝܪ̈ܬܐ ܡܢܠ ܘܦܪܘܝܢ. ܒܫܒܩܚ ܠܘܟܘܢ ܥܡ ܕܚܕܟܡܐ ܬܢܝ̈ܬܐ ܟܪ̈ܝܬܐ ܐܠ ܕܐܕܝ ܚܘܪܙܐ. ܫܘܬܦܩܐ ܕܪܒܝ ܢܡܪܘܕ ܩܫܐ. ܫܠܡܐ ܥܠܝܟܘܢ ܒܐܕܝ مناسبة ܚܬܝܪܬܐ، مناسبة عيد المرأة. مرأة ܐܝܠܗ ܒܪܬܐ، ܐܝܠܗ ܐܡܐ، ܐܝܠܗ ܒܟܬܐ. فاتحاد أدباء السريان محتفل على طريقتها الخاصة بهذا الاحتفالات. ܘܐܕܝ مناسبة ܚܬܝܪܬܐ ܝܠܗ أنه ܡܚܬܦܠܚ ܒܐܪܒܥ من مبدعات أدباء السريان، أدبيات السريان، ܦܪܘܝܢ ܘܣܡܪ ܘܡܢܠ ܘܣܝܗܡ. حقيقة ܒܟܠܗ مهرجانات ܕܡܩܡ الاتحاد ܟܗܘܐ مبادرات وشاعرات مبدعات بهذا المهرجان. ܐܚܢܝ محتفل ܠܢ ܐܕܝܘܡ احتفال خاص بعيد المرأة، ܐܘ ܝܠܗ ܥܐܕܐ محتفل ܒܓܘܗ ܟܠ عالم. ܐܚܢܝ كاتحاد محتفل ܠܢ احتفال خاص. اتحاد ܐܘ ܝܠܗ خيمة ܡܚܬܕܢܐ ܟܠܗ أدباء، ܟܠܗ أدباء السريان ܡܢ ܟܠܗ ܡܬܘ̈ܬܐ، سهل نينوى، موصل وكل العراق. فܐܚܢܝ ܫܟܪܚ بشكل خاص ܪܒܝ ܐܒܘܢܐ ܥܕܬܐ ܕܬܠܣܩܘܦ، أنه ܕܡܚܬܕܢܐ ܐܕܐ احتفال. حقيقة ܟܠ احتفالات الاتحاد ܡܚܬܪܚ ܕܘܟܬܐ ܡܢ ܕܝܢܐ ܒܢܝ̈ ܥܡܢ أنه محتفل ܓܘܗ. ܘܐܕܝ ܢܩܠܐ محتفل ܠܢ ܬܠܣܩܘܦ. ܐܕܝ مدينة ܚܬܝܪܬܐ، مدينة مبدعة، مدينة ܐܝܒܗ ܚܝܠܐ ܣܗܕ̈ܐ ܘܐܝܒܗ ܚܝܠܐ شعراء ܘܐܝܒܗ ܚܝܠܐ فنانين ܘܐܝܒܗ ܚܝܠܐ خطاطين. ܐܕܝ مدينة معتزة ܒܓܘܗ ضمن ܡܬܘ̈ܬܐ ܕشعب ܕܝܕܢ. ܫܟܪܚ ܠܗܕܐ حضور متميز ܘܫܟܪܚ الجهة القائمة، اتحاد ܘܐܒܘܢܐ ܩܫܐ. شكرا. ܒܣܡܐ ܓܢܘܟ ܪܒܝ ܢܡܪܘܕ ܩܫܐ. ܕܐܗܐ ܒܫܒܩܚ ܠܘܟܘܢ ܥܡ ܕܡܚܪܐ ܕܡܚܘܪܬܐ ܣܝܗܡ ܓܒܘܪܝ. ܫܠܡܐ ܥܠܘܟܘܢ. أول شي تهنئة بمناسبة عيد المرأة، ܕܝܠܗ ܐܝ مضحية ܓܘ ܕܙܒܢܐ ܟܠܗ، ܕܝܠܗ ܐܝ ܝܡܐ ܘܐܝ ܚܬܐ ܘܐܝ. ثانيا، شكرا اتحاد الأدباء والكتاب السريان والهيئة الإدارية ܕܩܒܠܝ ܒܐܕܝ ܡܢܕܝ ܪܒܐ ܕܟܒܥܒܕܝ ܠܢ ܐܕ كتاب، أول كتاب إصدار ܕܝܢ، ܘܐܢ ممنون ܡܢ ܟܠܘܟܘܢ. ܘܦܨܝܚܬܐ ܝܘܢ ܒܝܕ حضور ܪܒܐ ܕܬܠܣܩܘܦܢܝ̈ܐ ܘܕܢܘܟܪ̈ܝܐ ܟܠܝܗܝ، ܕܝܘܢ ܦܨܝܚܬܐ ܓܘܝܗܝ إن شاء الله. ܗܘ التجمع ܒܬܠܣܩܘܦܐ على طول. قصيدتي من معاناة الغربة ܝܠܗ، ܪܚܩܐ ܡܡܪܥܢܐ. ܒܐܠܝ ܬܢܦܩܢ ܡܬܐ، ܘܓܝܠܢ ܒܚܕܟܡܐ ܕܘܠܬܐ. ܢܦܩ ܠܝ ܒܚܝܪܐ ܒܬܪܝ، ܘܠܩܠܗ ܒܝܗܒܠܗ ܢܬܐ. ܐܩܠܝ ܟܪܚܫܐ ܬܩܡܐ، ܘܟܡܪܐ ܠܝ ܕܘܪܢ ܓܬܐ. ܗܘܢܝ ܕܪܐ ܠܗ ܒܚܕܪܐ، ܥܩܠܝ ܕܪܐ ܠܗ ܒܚܕܪܐ، ܡܚ ܐܘܐ ܕܠܐ ܡܪܘܬܐ. ܟܡ ܫܩܠܐ ܠܝ ܬܚܡܠܬܐ، ܟܡ ܫܩܠܐ ܠܝ ܬܚܡܠܬܐ ܘܣܩܠܗ ܠܓܢܝ ܫܬܐ، ܕܡܥܬܐ ܢܚܬ ܠܗ ܡܢܝ ܘܠܒܝ ܦܝܫ ܠܝ ܒܨܝܬܐ. ܪܚܫ ܠܝ، ܪܚܫ ܠܝ ܘܐܢܐ ܡܪܬܐ، ܘܒܣܬܘܐ ܕܪܐ ܠܝ ܒܕ ܐܬܐ، ܡܛܐ ܠܝ ܠܐܬܪܐ ܕܢܘܟܪܝܐ، ܡܛܐ ܠܝ ܠܐܬܪܐ ܕܢܘܟܪܝܐ، ܘܪܢܓܝ ܕܪܐ ܠܝ ܒܫܐܬܐ. ܟܡܪܢ ܬܐ ܓܢܝ ܡܠܟ، ܟܡܪܢ ܓܢܝ ܡܠܟ، ܗܡ ܐܚܬܟ ܢܫܘܬܐ. ܠܐ ܨܬ ܠܗ ܐܠܝ ܘܫܡܥ ܠܗ، ܠܐ ܨܬ ܠܗ ܐܠܝ ܘܫܡܥ ܠܗ ܘܟܡܪܐ ܠܝ ܕܘܪܢ ܠܡܬܐ. ܦܝܫ ܠܝ ܒܓܢܝ ܚܪܬܐ، ܦܝܫ ܠܝ ܒܓܢܝ ܚܪܬܐ، ܓܫܢܬܐ ܘܦܝܫ ܠܝ ܙܥܪܬܐ. ܠܐ ܝܠܗ ܒܚܠܝܝ ܫܢܬܐ، ܘܠܚܨܝ ܝܩܘܪܬܐ ܟܪܬܐ. ܟܠܗ ܬܚܡܠܬܝ ܡܬܝ، ܟܠܗ ܬܚܡܠܬܝ ܡܬܝ ܘܚܝܪܢ ܠܣܪܛܝ ܡܪܬܐ. ܬܠܣܩܘܦܐ ܩܡ ܕܥܝܢܝ، ܬܠܣܩܘܦܐ ܩܡ ܕܥܝܢܝ، ܘܒܕܪܚ ܩܐ ܛܠܥ ܚܪܬܐ، ܟܒܢ ܬܦܝܬܝ ܝܘܡܬܐ، ܟܒܢ ܬܦܝܬܝ ܝܘܡܬܐ ܘܕܥܪܢ ܐܠܗ ܓܗܐ ܐܚܪܬܐ. ܡܬܝ ܕܠܝܬ ܛܝܡܐ، ܡܬܝ ܠܐ ܠܝܬ ܛܝܡܐ، ܒܫܡܗ ܥܠܘܬܐ ܓܢܒܪܬܐ، ܚܪܘܡܐ ܒܫܒܥܐ ܡܬܘܬܐ، ܒܪܘܡܐ ܟܠܝܗܝ ܡܬܘܬܐ، ܡܣܘܩܠܬܐ ܘܐܝ ܢܙܪܬܐ، ܓܠܒܬܐ ܠܟܠܝܗܝ ܡܪܥܐ، ܒܪܣܡܬܐ ܟܘܝܐ ܠܣܪܛܐ، ܘܬܐ ܚܘܒܗ ܒܬܘܪܘܟ ܩܝܕܐ، ܬܐ ܚܘܒܗ ܒܬܘܪܘܟ ܩܝܕܐ ܘܕܠܐ ܦܝܫܐ ܒܙܒܢܐ ܬܒܝܪܬܐ. ܠܐ، ܠܐ، ܠܐ ܩܒܠܢ ܢܘܟܪܝܘܬܐ، ܘܒܕ ܐܪܥܐ ܦܝܫܐ ܢܩܒܪܬܐ. ܒܣܡܬܐ ܡܚܘܪܬܐ ܣܝܗܡ ܓܒܘܪܝ. ܕܐܗܐ ܡܡܠܠܐ ܕܪܒܝ ܐܟܕ ܡܘܪܕ ܫܘܬܦܩܬ. ܫܠܡܐ ܠܘܟܘܢ. ܗܘܝ ܒܣܝܡ̈ܐ ܟܠ ܐܚܘܢܘ̈ܬܐ ܘܚܬܘ̈ܬܐ ܕܚܕܝܪܗ ܐܕܝܘܡ ܓܘ ܕܐܕܝ ܚܘܪܙܐ ܦܪܝܫܐ ܕܝܠܗ ܝܘܡܐ ܕܐܬܐ ܬܒܝܠܝܐ. ܒܥܝܠܢ ܓܘ ܚܘܪܙܢ ܐܝܟ ܥܘܝܕܐ ܚܙܚ ܚܕ ܫܘܦܐ ܬܕ ܗܘܐ ܒܢ ܡܩܪܒ ܚܕ ܚܠܡܬܐ ܫܬܐܝܬ ܛܠܐ ܕܐܬܐ. ܗܠܒܬ ܐܬܐ ܠܐ ܝܠܗ ܒܠܚܘܕ ܦܠܓܐ ܕܥܡܐ، ܐܠܐ ܐܝܒܢ ܐܡܪܚ ܟܠܗ ܥܡܐ ܝܠܗ، ܟܠܗ ܡܠܬܐ ܝܠܗ. ܠܗܕܟ ܐܚܢܝ ܘܠܝܬܢ ܝܠܗ ܕܣܢܕܘܚ ܠܐܬܐ ܟܠ ܐܝܟܐ ܕܝܠܗ، ܘܦܪܝܫ ܠܢ ܐܕܝ ܫܘܦܐ ܡܣܒܒ ܐܝܟ ܚܘܝܕܐ ܟܠ ܓܗܐ ܕܚܙܚ ܚܕ ܫܘܦܐ ܡܢ ܫܘܦܢ̈ܐ ܕܐܬܪܢ ܚܒܝܒܐ ܘܕܘܟܢܢ ܒܦܪܝܫܘܬܐ ܐܢ ܕܝܠܗ ܓܘ ܥܡܐ ܚܘܠܕܗܐ ܥܡܢ ܟܠܕܝܐ ܣܘܪܝܝܐ ܐܬܘܪܝܐ. ܗܠܒܬ ܚܕܝܪܐ ܠܗܘܢ ܥܡܢ ܕܐܗܐ ܚܕܟܡܐ ܡܢ ܡܚܘܪ̈ܐ، شعراء، ܐܝܬ ܚܕ ܫܘܝܐ ܥܠܝܐ. ܘܐܡܢ ܝܠܗܘܢ ܚܕܟܡܐ ܡܫܘܬܦܢ̈ܐ ܕܝܠܗܘܢ ܒܚܕ ܫܘܪܝܐ ܚܕܬܐ. ܐܚܢܝ ܦܪܨܘܦܐܝܬ ܐܢܐ ܘܪܒܝ ܪܘܢܕ ܘܚܕܟܡܐ ܡܢ ܚܒܪ̈ܢܐ ܗܠܒܬ ܟܠ ܐܢܝ ܡܘܫܚ̈ܬܐ ܝܘܚ ܦܠܝܚܐ ܐܠܗ ܘܚܙܝܗ ܘܩܪܝܗ. ܘܠܝܬܐ ܕܟܠ ܒܪܢܫܐ ܠܐ ܝܠܗ ܚܘܠ ܐܝܟܐ ܕܗܘܐ ܠܗ ܚܕ ܟܬܒܐ ܘܡܦܠܛ ܠܗ ܘܒܚܠܨܐ ܝܠܗ، ܐܠܐ ܐܝ ܗܘܝܐ ܚܕ ܢܘܩܙܐ ܕܚܕ ܫܘܪܝܐ ܚܕܬܐ، ܕܦܘܠܚܢܐ ܒܘܫ ܙܘܕܐ. ܣܢܝܩܐ ܝܘܚ ܗܘܐ ܠܢ ܢܣܝܘܢܐ ܒܘܫ ܪܘܝܚܐ ܟܠܢ. ܐܟܡܐ ܕܒܪܢܫܐ ܚܕ ܘܠܐܝܟܐ ܕܗܘ ܡܛܝܐ، ܣܢܝܩܐ ܝܠܗ ܗܘܐ ܠܗ ܢܣܝܘܢܐ ܐܚܪܢܐ ܘܫܩܠ ܡܢ ܡܐ ܕܐܝܬ ܠܚܕܪܘܢܢ. ܗܠܒܬ فرصة ܛܠܐ ܕܫܥܝܪ̈ܢ ܣܘܪܝܝܐ ܓܘ ܐܬܪܐ، ܓܘ ܟܠ ܙܒܢܐ، ܠܐ ܝܠܗ ܦܝܫܬܐ ܝܗܒܠܬܐ ܕܐܟܝ ܕܝܠܗ ܝܗܒܠܬܐ ܛܠܐ ܕܫܒܒܢ ܥܪܒܝܐ، ܝܢ ܕܫܒܒܢ ܩܘܪܕܝܐ، ܝܢ ܫܪܟܐ ܕܐܚܪ̈ܢܐ. ܐܕܝܘܡ ܝܘܡܐ ܐܚܢܝ ܘܠܝܬܢ ܝܠܗ ܐܚܢܝ ܒܓܢܢ ܡܣܡܘܚ ܒܠܐ ܠܡܐ ܕܐܝܬܢ ܘܦܠܚܘܚ ܬܐ ܡܛܘܪܢܘܬܐ. ܡܛܘܪܢܘܬܐ ܠܐ ܓܒܪܝܐ ܐܢ ܠܐ ܒܙܘܕܐ ܩܪܘܚ، ܐܢ ܠܐ ܒܙܘܕܐ ܡܫܟܚܘܚ ܓܢܢ، ܐܢ ܠܐ ܒܙܘܕܐ ܚܝܪܘܚ ܐܝܟܐ ܝܠܗ ܡܛܝܐ ܡܚܪܐ ܠܫܘܝܐ ܕܐܬܪܐ، ܠܫܘܝܐ ܕܬܒܝܠ ܟܠܢܐܝܬ، ܕܗܘܐ ܒܢ ܡܢܗ ܫܩܠܘܚ ܢܣܝܘܢܐ، ܕܗܘܐ ܒܢ ܡܢܗ ܡܦܠܚܘܚ ܓܘ ܡܐ ܕܐܝܬܢ. ܗܝܓܗ ܒܗܘܐ ܒܢ ܐܚܢܝ ܡܚܙܘܚ ܡܨܝܬܢ، ܟܠܢ ܐܝܬܢ ܡܨܝܬܐ، ܒܣ ܐܝ ܡܨܝܬܐ ܣܢܝܩܐ ܝܠܗ ܠܣܩܠܐ. ܣܩܠܐ ܝܠܗ ܚܕ ܡܢܕܝ ܐܢܢܩܝܐ كبيرة. ܐܚܢܝ ܐܕܝ ܦܨܘܥܬܐ ܟܡ ܥܒܕܘܚ ܠܗ ܢܝܫܢ ܝܠܗ ܡܢ ܬܪܝ ܡܢܕܝܢ̈ܐ. ܚܕ، ܐܬܐ، المرأة، ܗܘܝܐ ܡܢܗ ܡܢ ܕܐܚܘܢܐ ܐܘܪܙܐ، ܘܡܫܘܬܦܐ ܓܘ ܟܠܗ ܥܒܕܘܝܬ̈ܐ ܕܓܒܪܝ ܟܥܒܕ ܠܗܘܢ ܚܘܝܕܐ. ܚܕܟܡܐ ܡܢ ܚܬܘ̈ܬܢ ܡܫܪܟܝ ܗܘܘ ܗܠ ܕܐܗܐ، ܕܐܗܐ ܟܐ ܒܘܚ ܡܪܘܚܚ ܠܗ ܫܘܠܐ. ܘܕܐܗܐ ܐܪܒܥܐ ܡܢܗ ܦܘܠܛ ܠܗܘܢ ܢܦܩ ܠܗ ܟܬܒܐ، ܐܝܬܢ ܙܘܕܐ ܡܢ ܐܫܬܐ ܐܚܪ̈ܢܐ ܝܘܚ ܒܦܠܚܐ ܡܢܗ، ܒܝܗܒܠܐ ܫܩܠܐ ܡܢܗ، ܒܠܟܐ ܕܐܢܝ ܫܓܘ ܚܕ ܡܬܚܐ ܐܚܪܢܐ ܒܗܘܐ ܒܢ ܗܡ ܐܢܝ ܗܘܐ ܠܗܘܢ ܚܕ ܫܘܬܦܬܐ، ܘܡܢ ܕܐܗܐ ܫܘܬܦܬܐ ܡܫܪܝ ܠܚܕ ܡܢܕܝ ܚܕܬܐ. ܣܒܪܐ ܕܡܢܬܝܬܐ ܬܐ ܟܠܘܟܘܢ، ܐܚܢܝ ܢܝܫܢ ܝܠܗ ܠܫܢܢ، ܡܪܕܘܬܢ، ܐܝܟܐ ܕܓܡܫܘܬܦܚ ܓܘ ܟܠܗ ܐܬܪܐ، ܓܡܩܪܒܚ ܡܘܫܚ̈ܬܢ ܒܠܫܢܢ ܣܘܪܝܝܐ، ܚܪܕܚ ܬܘܪܓܡܐ ܕܝܕܗ ܒܠܫܢܐ ܥܪܒܝܐ. ܣܘܪܝܝܐ ܝܠܗ ܗܘ ܐܢܫܐ ܕܓܡܚܟܐ ܒܣܘܪܬ، ܟܬܒ ܒܣܘܪܬ، ܓܘ ܕܒܝܬܐ ܓܡܦܠܚ ܣܘܪܬ، ܗܘ ܝܠܗ ܣܘܪܝܝܐ. ܚܕ ܠܫܢܐ ܥܪܒܝܐ ܓܡܦܠܚ ܓܘ ܐܝܟܐ ܕܝܠܗ، ܐܡܪ ܛܠܝ ܐܢܐ ܣܘܪܝܝܐ ܝܘܢ، ܐܢܐ ܠܐ ܟܡܢ ܣܘܪܝܝܐ ܝܠܗ. ܣܘܪܝܝܐ ܗܘ ܝܠܗ ܗܘ ܕܡܣܡ ܒܠܐ ܠܕܗܝ ܠܫܢܐ، ܠܕܗܝ ܡܪܕܘܬܐ. ܐܚܢܝ ܡܪܕܘܬܢ ܘܠܫܢܢ ܐܝܬ ܚܕ ܕܪܓܐ ܥܠܝܐ ܓܘ ܟܠܗ ܕܘܢܝܐ. ܟܠܗ ܐܢܫ̈ܐ ܓܡܝܩܪܝ ܠܗ. ܐܚܢܝ ܗܠ ܐܝܟܐ ܝܘܚ ܕܗܘ ܕܪܓܐ، ܕܗܘ ܐܝܩܪܐ ܕܐܝܬ ܐܕ ܠܫܢܐ، ܘܚܠܡܩܐ ܐܝܒܢ ܐܚܢܝ ܗܘܚ ܡܥܕܪܢܐ ܕܗܘܚ ܚܝܠܢܐ. ܚܝܠܢܐ ܝܘܚ ܓܘ ܕܠܫܢܢ، ܓܘ ܕܡܪܕܘܬܢ، ܓܘ ܕܣܦܪܝܘܬܢ، ܣܒܒ ܐܝܢ ܝܠܗ ܗܝܝܘܬܢ. ܘܣܒܪܐ ܕܡܢܬܝܬܐ ܬܐ ܟܠܘܟܘܢ، ܘܗܘܐ ܒܣܝܡܐ ܪܒܝ ܩܫܐ ܘܟܠ ܐܢ ܕܟܡ ܥܕܪܢܝ ܠܢ، ܟܡ ܣܥܕܝ ܠܢ ܐܕܝܘܡ ܕܝܠܗ ܒܢ ܥܒܕܘܟ ܐܝ ܟܫܝܪܘܬܐ ܓܘ ܕܐܕܝ ܫܘܦܐ ܒܪܝܟܐ. ܗܘܝܬܘܢ ܒܣܝܡ̈ܐ. ܘܗܕܟ ܒܫܒܩܚ ܠܘܟܘܢ ܡܢ ܩܪܝܬܐ ܐܚܪܝܬܐ ܕܡܚܪܐ ܡܢ ܕܡܚܘܪܬܐ ܓܘܢܝܢܐ ܚܝܕܘ. ܟܬܝܒܐ ܠܝ قصيدة ܒܬܚܪܘܢܐ ܕܝܡܬܐ بمناسبة عيد العالمي للمرأة. ܬܐ ܟܠ ܝܡܬܐ ܐܢ ܕܝܠܗ ܡܫܢܝ ܒܝܢܬܢ ܐܠܗܐ ܡܚܣܐ ܠܗ، ܘܐܢ ܕܝܠܗ ܒܚܝܐ ܐܠܗܐ ܢܛܪܗ. ܬܚܪܘܢܐ ܕܝܡܬܐ. ܠܒܐ ܕܝܡܐ ܟܠܗ ܚܘܒܐ ܘܚܢܝܢܘܬܐ، ܒܓܘ ܒܪܣܡܬܐ ܚܟ ܡܛܝܐ ܐܠܢ ܟܠ ܦܨܚܘܬܐ. ܐܠ ܕܩܦܠܚ ܚܙܚ ܟܠܢ ܥܝܢܝ ܚܘܬܐ، ܐܚܢܝ ܙܥܘܪ̈ܐ ܘܟܠܗ ܥܘܡܪܢ ܗܘ ܪܒܘܬܐ. ܠܐܬ ܝܡܐ، ܠܐܬ ܝܡܐ ܡܛܥܢܐ ܘܡܨܝܒܝܪܐ، ܒܥܘܩܢ ܠܐܢܓܢܩܘ ܚܡܬܐ ܡܕܘܒܝܪܐ. ܬܪܥܗ ܦܬܝܚܐ ܠܙܘܪܐ ܘܪܒܐ ܡܝܘܩܪܐ، ܠܐ ܡܐܘܦܐܦ ܠܗ ܘܠܐ ܠܨܘܪܬܗ ܠܐܪܚܗ ܡܘܡܝܪܐ. ܐܬ ܐܝܬܘܬܐ ܟܡܐ ܬܟܪܐ ܠܢ ܒܕܐܝܡܘܬܐ، ܕܗܘܚ ܟܠܢ ܐܝܕܐ ܒܐܝܕܐ ܬܐ ܛܒܬܐ، ܦܬܚܚ ܠܒܢ ܦܫܛܚ ܐܝܕܢ ܒܒܣܝܡܘܬܐ، ܬܐ ܟܠ ܐܢܝ ܕܝܠܗ ܢܦܝܠܐ ܒܣܢܝܩܘܬܐ. ܐܝܟܐ ܟܚܙܚ ܒܘܫ ܒܣܝܡܐ ܡܢ ܐܝܬܘܝܬܐ، ܟܓܡܥܚ ܟܠܢ ܫܡܥܚ ܡܡܠܠܐ ܘܬܢܝܬܐ، ܐܢ ܕܟܡܚܙܐ ܐܘܪܚܐ ܕܛܒܬܐ ܒܓܘ ܚܝܘܬܐ، ܬܚܡܠܬܝ ܘܚܝ̈ܐ ܟܦܝܬܝ ܒܣܝܡܘܬܐ. ܝܘܡܐ ܟܠܗ ܩܝܡ ܠܐܩܠܢ ܘܐܚܢܝ ܦܠܚܐ، ܦܓܪܢ ܟܗܝܐ ܘܗܘܢܢ ܓܓܝܫܐ ܠܐ ܬܢܝܚܐ. ܟܒܪܬܐ ܝܠܗ ܚܕܐ ܓܗܐ ܒܫܬܐ ܓܡܥܚ ܐܟܐ، ܟܠܢ ܟܝܕܥܚ ܗܘ ܕܠܐ ܟܗܐ ܝܠܗ ܡܠܐܟܐ. ܒܣܡܬܐ ܡܚܘܪܬܐ ܓܢܝܢܐ ܚܝܕܘ. ܕܐܗܐ ܡܡܠܠܐ ܕܪܒܝ ܢܘܐܝܠ ܓܡܝܠ ܫܘܬܦܩܬ. ܫܠܡܐ ܥܠܝܟܘܢ. ܦܨܝܚܐ ܝܘܚ ܐܢ ܕܗܘܚ ܐܚܢܝ ܕܐܗܐ ܕܫܬܐ ܕܢܝܢܘܐ، ܬܠܣܩܘܦܐ ܕܝܠܗ ܝܬܝܒܬܐ ܐܟܐ ܒܐܕܝ ܕܫܬܐ ܒܪܝܟܬܐ. ܐܕܝ ܕܫܬܐ ܕܟܡܕܝܫܝ ܠܗ ܡܠܟ̈ܐ ܘܥܣܟܪ̈ܬܐ. ܐܕܝ ܕܟܡܕܝܫܝ ܠܗ ܩܫ̈ܐ ܘܡܛܪ̈ܢܐ ܘܦܛܪܝܪܟܐ ܘܐܢܫ̈ܐ ܒܪ̈ܝܟܐ ܕܟܡܗܝܦܐ ܕܒܢܝ ܐܟܐ ܡܕܝܢܝܘܬܐ، حضارة. ܐܕܝ ܕܫܬܐ ܕܝܢܐ ܣܗܕ̈ܐ ܐܠܗ ܪܒܢ ܗܘܪܡܙܕ، ܕܝܢܐ ܣܗܕ̈ܐ ܐܠܗ ܡܪܝ ܐܘܪܗܐ، ܡܪܝ ܡܬܝ، ܡܪܝ ܒܗܢܢ، ܣܪܐ، ܟܠܝܗܝ ܩܕܝܫ̈ܐ ܕܝܗܘܐ ܐܟܐ ܡܗܝܦܐ ܐܢܝ ܕܥܡܪܝ ܘܕܒܢܝ ܕܝܪ̈ܐ ܘܥܕܬ̈ܐ. ܐܓܘ ܦܨܝܚܐ ܝܘܚ ܐܢ ܕܗܘܝܐ ܬܘܢܝܬܐ ܘܐܢ ܕܗܘܐ ܠܫܢܢ ܐܗܘ ܦܪܝܣܐ ܒܝܢܬܢ، ܘܕܗܘܝ ܠܢ ܡܚܘܪ̈ܝܬܐ، ܕܗܘܝ ܠܢ ܣܦܪ̈ܐ ܕܗܝܦܐ ܕܡܡܛܝ ܐܕܐ ܠܫܢܐ ܠܚܕ ܕܪܓܐ ܥܠܝܐ. ܦܨܝܚܐ ܝܘܚ ܐܢ ܕܗܘܚ ܐܟܐ ܟܫܡܥܚ ܠܢܩܠܐ ܩܕܡܝܬܐ ܚܙܚ بأنه ܡܚܘܪ̈ܝܬܐ ܕܟܦܪܣܝ ܟܬܒ̈ܐ ܘܟܗܘܝ ܠܢ ܗܕܟ ܙܘܝܚܐ ܒܐܕܐ ܝܘܡܐ، ܝܘܡܐ ܕܐܬܬܐ ܬܒܝܠܝܐ، يوم المرأة العالمي. ܐܚܢܝ ܥܝܙ ܠܢ نقد أدبي، بصراحة نقد أدبي ܕܐ أدب السرياني ܠܝܬ ܠܢ. ܘܐܕܝ مشكلة ܝܠܗ، ولهذا أدب ܕܝܕܢ دائما ܟܡܪܘܚ ܒܝܢ، ܠܐ ܟܪܚܫ ܠܩܕܡܐ ܐܠܐ ܟܗܘܐ نقد أدبي. ܐܝܬ ܠܢ ܚܕܟܡܐ محاولات، ܒܣ ܠܐ ܝܠܗ ܒܐܝܐ ܡܐܟ الشعر العربي، النقد العربي، كذلك الآداب الأجنبية. نقد ܚܝܠܐ ضروري ܝܠܗ ܕܗܘܝ ܠܢ النقاد ܟܬܒܝ، ܟܡܚܠܠܝ قصائد، ܟܥܒܕܝ تفكيك ܕܐ قصيدة، ܟܥܒܕܝ تفكيك ܕܐ أي منجز أدبي. شكرا، ܗܘܝܬܘܢ ܒܣܝܡ̈ܐ. ܒܣܡܐ ܓܢܘܟ ܪܒܝ ܢܘܐܝܠ ܓܡܝܠ. ܫܘܬܦܩܬ ܪܒܝ ܟܪܝܡ ܐܝܢܐ. ܫܠܡܐ ܥܠܘܟܘܢ. ܐܢܐ ܦܨܝܚܐ ܝܘܢ ܚܝܠܐ ܒܐܕܝ مناسبة ܕܐܬܐ ܠܢ ܐܟܐ ܘܡܩܘܕܡ ܠܢ ܐܢܝ مشاعر بالنسبة ܠܐܪܒܥ ܡܚܘܪ̈ܝܬܐ ܕܥܒܕܝ توقيع كتاب. حقيقة، ܝܥܢܝ ܙܠܢ ܒܠܝ ܐܢܐ ܟܢ ܟܬܝܒܐ ܡܫܘܚܬܐ عن ܬܠ ܣܩܝܦ ܘܬܠܣܩܘܦܐ. ܟܢ، ܝܥܢܝ، ܟܬܝܒܐ ܡܫܘܚܬܐ ܒܣ ܢܫܝܠܝ، ܠܐ ܟܢ ܕܐܟܝ ܢܫܝܠܝ ܕܡܬܝܢܐ. ܒܣ ܒܕܡܢ ܚܕ مقطع ܡܢܗ. ܬܠܣܩܘܦܐ ܐܬܐ ܠܗ ܒܚܠܡܝ ܚܕ ܦܨܐ ܡܬܡܪܐ ܗܢܕܝ. ܬܠܣܩܘܦܐ ܐܬܐ ܠܗ ܒܚܠܡܝ ܚܕ ܦܨܐ ܡܬܡܪܐ ܗܢܕܝ. ܘܫܟܪܢ ܠܘܟܘܢ. ܫܘܬܦܩܬ ܪܒܝ ܪܘܢܕ، ܠܡܩܪܒܚ ܚܕ ܕܫܢܐ ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܣܘܪ̈ܝܝܐ ܛܠܬ ܐܒܘܢܐ. ܗܠܒܬ ܐܚܢܝ ܗܡܫܐ ܗܕܝܐ ܕܝܕܢ ܝܠܗ ܟܬܒܢ̈ܐ. ܘܣܒܪܢ ܩܒܠ ܠܗܘܢ ܐܢܝ ܟܬܒܢ̈ܐ ܘܬܦܝܫܘܚ ܕܟܪܐ ܓܒ̈ܐ ܓܘ ܒܝܬ ܐܪܟܐ ܕܝܕܗ. ܗܘܐ ܒܣܝܡܐ ܠܟܠ ܫܘܠܐ ܕܟܡ ܥܒܕ ܠܗ ܛܠܢ. ܡܘܚܒ̈ܢ، ܐܝܟ ܚܙܐ ܠܘܟܘܢ ܗܕܟܐ ܦܝܫ ܠܗ ܙܘܝܚܐ ܓܘ ܡܬܐ ܕܬܠܣܩܘܦ ܠܓܪܫܐ ܕܪܥܢܐ ܕܐܪܒܥܐ ܟܬܒ̈ܐ ܕܡܚܘܪܝܬܐ، ܐܢܝ ܕܝܠܗ ܡܢ ܫܘܦܢ̈ܐ ܦܪ̈ܝܫܐ. ܐܝܢܐ ܒܡܛܚ ܠܚܘܬܡܐ ܕܚܘܪܙܢ ܩܐ ܐܕܝܘܡ، ܩܒܠܘܢ ܚܘܒܢ ܐܝܩܪܢ ܘܫܘܡ ܒܫܝܢܐ.